မင်္ဂလာပါရှင်ပတ်စင်ဘုသူဟုညပမာတိုင်းတာပါရာဖြင့်တင်တင်ဆက်မှုအစီအစဉ်မှာပြန်လည်ကြိုဆိုလိုက်ပါရရှင်။ယခုညတင်ဆက်ပေးကြမယ့်တင်အကြောင်းအရာတွေကတော့စစ်ကောင်စီဂျက်ဖိုက်တာနဲ့ပုံကျဲတက်ခတ်တဲ့အတွက်နံပါတ်ကနေပြည်သူတွေရဲ့တက်အိုးအိမ်ထိခိုက်ပျက်စီးတဲ့တဲ့ချီဖွေစစ်ဆောင်ပြည်သူတွေစာနာရိခခခဲနေတဲ့တဲ့နဲ့ကမ်ဘလိုမျိုးနေမှာပြည်သူတွေရဲ့နေအိမ်များကိုစစ်ကောင်စီမျိုးရှို့ဖြစ်စီလိုက်တဲ့တဲ့တွေကိုကျွန်မမွန်းဂျာကနေတင်ဆက်ပေးသွားပါမယ်ရှင်။ ကိုခိုင်မြို့နယ်နံဖက်ကဒေတာမှာဒီတလောစစ်ကောင်စီတပ်တွေနဲ့ KIA စစ်တပ်တွေကြားစစ်ရေးတွေတင်းမာနေပြီးဇန်နဝါရီလ16ရက်နေ့မှာစစ်ကောင်စီတပ်တွေဂျက်ဖိုက်တာနဲ့ဘုံကျဲတိုက်ခိုက်ခဲ့တဲ့အတွက်ပြည်သူတွေရဲ့အိမ်20ကျော်ထိခိုက်ပျက်စီးခဲ့ပြီးပြည်သူ2ဦးလည်းအသက်ဆုံးရှုံးခဲ့ကြောင်းသိရပါတယ်။ နံဖက်ကနေပြည်သူတွေဟာပြီးခဲ့တဲ့2023ဒီဇင်ဘာလလေးလောက်ကနေနံဖက်ကဒေတာမှာတိုက်ပွဲပြင်းထန်လာတဲ့အတွက်အနီးနာကျေးရွာတွေဘက်ကိုထွက်ပြေးတိမ်းရှောင်ခဲ့ပြီးမြို့အတွင်းခိုးဆိုးလူရဲမှုတွေများတဲ့အတွက်တချို့တွေကတော့မြို့အတွင်းနေထိုင်စဉ်စစ်ကောင်စီတွေရဲ့ဘုံကျဲတက်ခိုက်ရမှာအသက်ဆုံးရှုံးသူတွေလည်းရှိနေတယ်လို့သိရပါတယ်။ အခုလိုမြို့အတွင်းတိုက်ပွဲတွေပြင်းထန်နေတဲ့အတွက်ပြည်သူတွေစစ်ဘေးတင်းရှောင်နေစဉ်နေ့တိုင်းလိုလိုပြည်သူတွေရဲ့အသက်အိုးအိမ်တွေလည်းထိခိုက်ပျက်စီးနေစေဖြစ်ပြီးစစ်ရှောင်နေရကနေမြို့ကိုပြန်လာရင်နေအိမ်နေရမရမှာကိုလေပြည်သူတွေစိုးရိမ်နေကြပါတယ်။ပြည်သူတွေကအသက်လုံခြုံရဲ့အတွက်စစ်ဘေးတင်းရှောင်နေပြီးအိမ်ထောင်တချို့ကလည်းအခက်အခဲများစွာရှိနေတဲ့အပြင်ကုန်စည်နှုန်းတွေလည်းအလွန်မြင့်တက်နေတဲ့အတွက်အခက်အခဲပေါင်းများစွာရှိနေကြောင်းသိရှိရပါတယ်ရှင်။ ချီဖွေဒေတာပဲစနဲ့ကုန်ပစ္စည်းတင်ပို့တဲ့ဂိတ်ပိတ်လိုက်တာကြောင့်ယခုချိန်စစ်ဘေးတင်းရှောင်နေတဲ့ပြည်သူတွေစံရရှိဖို့ခက်ခဲဖြစ်နေကြောင်းသိရပါတယ်။ချီဖွေစစ်ရှောင်ပြည်သူများဟာလေယာလုပ်ငန်းလုပ်ကိုင်ခြင်းမရှိတာကြောင့်စံကိုအတိကအဖြစ်မြစ်ကြီးနားနဲ့ဝိုင်းမော်မြို့ဘက်မှာအတိကဝယ်ယူစားသုံးနေတာဖြစ်ကြောင်းသိရပါတယ်။ချီဖွေဒေတာပဲစံစီကျက်သွနဲ့အခြားကုန်ပစ္စည်းများတင်ပို့တဲ့ဂိတ်ကိုပြီးခဲ့တဲ့2023ခုနှစ်နိုဝင်ဘာလကနေစပြီးပိတ်လိုက်တာဖြစ်ကြောင်းသိရပါတယ်။ယခုချိန်ထိ၎င်းဂိတ်မှာစံတင်ပို့နိုင်ပေမဲ့စံသုံးအိတ်အချက်တင်ပို့လို့မရသေးကြောင်းလည်းပြည်သူတို့ကပြောပါတယ်။ချီဖွေစစ်ရှောင်ပြည်သူတွေဟာ2012ခုနှစ်မှာ KIA နဲ့စစ်ကောင်စီတို့တိုက်ပွဲဖြစ်လာပြီးစစ်ပေးသိမ်းရှောင်နေရသူများဖြစ်ပါတယ်။ယခုအချိန်ထိချီပွေစစ်ဆောင်စခန်းမှာပြည်သူ12000နဲ့အိမ်ထောင်စု265စုခိုလုံနေတဲ့စခန်းဖြစ်ကြောင်းလည်းသိရပါတယ်ရှင်။ စကိုင်းတိုင်းကမ်ဘလူမြို့နယ်မှာနေအိမ်တွေကိုစစ်ကောင်စီတပ်မှမီးရှို့ဖျက်ဆီးတာတွေပြုလုပ်နေတာကြောင့်ပြည်သူတွေထွက်ပြေးတိမ်းရှောင်နေရတယ်လို့သိရပါဗျ။စကိုင်းတိုင်းကမ်ဘလူမြို့နယ်အတွင်းမှာတင်ငုတ်ကြီးကျေးရွာမှာဇန်နဝါရီလစံကစားပြီးတိုက်ပွဲတွေဖြစ်ပေါ်နေပြီးစစ်ကောင်စီဘက်မှပြည်သူတွေနေတဲ့အရက်ဒေတာတို့လက်နက်ကြီးရန်တမ်းပစ်ခတ်တာတွေပြုလုပ်နေုံတာမကပြည်သူတွေရဲ့နေအိမ်များကိုပါမီးရှို့ဖျက်ဆီးနေကြောင်းသိရပါဗျ။ နေအိမ်မီးရှို့ဖြစ်စီခံရတဲ့ပြည်သူတွေဟာယခုချိန်မှာတောတောင်တွေဘက်ကိုထွက်ပြေးတိမ်းရှောင်နေရတယ်လို့သိရပါတယ်။စကိုင်းကမ်ဘလူဒေတာဗျူစောတီတပ်ဖွဲ့မှစစ်ရေးလှုပ်ရှားမှုတွေဆက်တိုက်လှုပ်ဆောင်နေပြီးပြည်သူတွေရဲ့နေအိမ်များမီးရှို့ဖြစ်စီတာတွေပြုလုပ်နေုံတာမကပြည်သူအချို့ကိုလည်းဖမ်းဆီးခေါ်ဆောင်တာတွေလည်းလှုပ်ဆောင်နေကြောင်းသိရပါတယ်။ယခုချိန်ကမ်ဘလူဒေတာအတွင်းစစ်ကောင်စီတပ်မှပြည်သူတွေရဲ့နေအိမ်များကိုမီးရှို့လိုက်တာကြောင့်ပြည်သူ1000ကျော်ဟာစစ်ဘေးတိမ်းရှောင်နေရပါတယ်ရှင်။ဗမာတိုင်းကြားပါတာဖြင့်တင်တင်ဆက်မှုအစီအစဉ်ကိုကြည့်ရှုသူပရိသတ်အပေါင်းရွှေလန်းချမ်းမြေ့ကြပါစေရှင်။